ກນິກການຄູນເລກສ່ວນ ເອົາເລກເຊິ່ງໜ້າຄູນກັນເລີຍ 3 ຄູນ 1 ເປັນ 3 2 ຄູນ 4 ເປັນ 8 ເນາະ ດັ່ງນັ້ນອອກ 3 ສ່ວນ 8 ນັ້ນເອງ. ມາເບິ່ງຂໍ້ 2 2 ຄູນ 5 ເປັນ 10 3 ຄູນ 7 ເປັນ 21 ເນາະ ດັ່ງນັ້ນອອກ 10 ສ່ວນ 21. ມາເບິ່ງຂໍ້ 3 1 ຄູນ 4 ເປັນ 4 ເນາະ 3 ຄູນ 5 ເປັນ 15 ນັ້ນເອງ ດັ່ງນັ້ນຂໍ້ນີ້ອອກ 4 ສ່ວນໃຫ້ 15 ເດີ້. ແລ້ວຂໍ້ນີ້ເດ ແກ້ຈັ່ງໃດ? ໃຜຮູ້ແລ້ວຄອມເມັນບອກອາຈານແດ່ເດີ້. ໃຜມັກຄລິບນີ້ຝາກກົດໄລ. ສະບາຍດີນ້ອງໆນັກຮຽນໝົດທຸກຄົນ. ໃນຄລິບນີ້ອາຈານຈະມາສອນວິທີການໄລ່ເລກສ່ວນ ໃນກໍລະນີທີ່ວ່າເປັນເລກບວກ ແລະກໍເລກລົບນີ້ໃຫ້ເນາະ ວ່າເຮົາຈະໄລ່ແນວໃດ. ເຮົາມາເບິ່ງຂໍ້ທີ 1 ນີ້ 2 ສ່ວນ 3 ແລ້ວກໍ 3 ສ່ວນ 5 ບວກໃຫ້ 3 ສ່ວນ 5 ເນາະ. ແລ້ວຢູ່ໃນນີ້ ມີແຕ່ວ່າງ່າຍໆເລີຍ ໃຫ້ນ້ອງໆສັງເກດເບິ່ງ ເອົາຕົວນີ້ເນາະ ເອົາຕົວທີ່ວ່າຢູ່ຄູນຂ້ອຍກັນແບບນີ້ເລີຍ ເອົາ 2 ຄູນ 5 2 2 5 10 ເນາະ ແລ້ວກໍເອົາບວກໃຫ້ຕົວຕໍ່ໄປກໍຄືຕົວນີ້ 3 ຄູນ 3 3 3 9 ນີ້ ແລ້ວກໍຂຽນໃສ່ເບື້ອງເທິງເນາະ ສ່ວນໃຫ້ໂຕທີ່ຢູ່ເບື້ອງລຸ່ມກໍຄູນກັນ 3 5 15 ນີ້ ສະແດງວ່າເທົ່າຕໍ່ໄປກໍຄື 10 ບວກໃຫ້ 9 ນີ້ຈະເປັນ 19 ສ່ວນໃຫ້ 15. ເວລາແກ້ວິຊາຄະນິດສາດ ຖ້າວ່າຫານແລ້ວສ່ວນອອກມາແບບນີ້ ຫານອອກມາແລ້ວບໍ່ຂາດເນາະ ມີແຕ່ວ່າປະໄວ້ແບບນີ້ເລີຍ. ຖ້າວ່າຫຍໍ້ລົງໄດ້ ເຮົາກໍຫຍໍ້ໃຫ້ນ້ອຍລົງ ແຕ່ວ່າຂໍ້ນີ້ຫຍໍ້ບໍ່ໄດ້ແລ້ວເນາະ ສຸດເທົ່ານີ້. ຂໍ້ຕໍ່ໄປ ເຮົາສັງເກດເບິ່ງ ໂຕທີ່ວ່າຢູ່ລຸ່ມນີ້ເຮົາເອີ້ນວ່າພື້ນເນາະ. ກໍລະນີທີ່ວ່າໂຕພື້ນນີ້ຄືກັນ ໃຫ້ພວກນ້ອງເອົາໂຕທີ່ຢູ່ເບື້ອງເທິງເນາະ ເອົາມາບວກກັນເລີຍ. ຖ້າວ່າໂຕນີ້ເປັນເຄື່ອງໝາຍບວກກໍເອົາບວກກັນ ຖ້າເຄື່ອງໝາຍລົບກໍເອົາລົບກັນ. ແຕ່ວ່າມັນເປັນເຄື່ອງໝາຍບວກເນາະ ເຮົາກໍຈະບໍ່ໄດ້ເຮັດຄືຂໍ້ເທິງເດີ້. ຖ້າວ່າໂຕຢູ່ລຸ່ມນີ້ຄືກັນເນາະ ມີແຕ່ວ່າເອົາ 3 ບວກ 6 ແລ້ວໂຕຢູ່ລຸ່ມນີ້ບໍ່ຕ້ອງເອົາຄູນກັນ ມີແຕ່ວ່າຮັກສາໂຕດຽວເນາະ ກໍຄື 4 ຄືເກົ່າ. ສະນັ້ນເຮົາຈະໄດ້ 9 ສ່ວນ 4 ນີ້ ອັນນີ້ກໍຄືຄຳຕອບເນາະ. ທີນີ້ຖ້າວ່າກໍລະນີທີ່ເປັນເຄື່ອງໝາຍລົບກໍແບບດຽວກັນ ແບບດຽວກັນເລີຍເນາະ. ນີ້ ສັງເກດເບິ່ງໂຕລຸ່ມນີ້ຕ່າງກັນບໍ່? ເຮົາກໍເຮັດວິທີຄືເກົ່າ ໂຕນີ້ຄູນນີ້ 5 ຄູນ 5 ເປັນ 25 ຂຽນໃສ່ນີ້. ແລ້ວມາເບິ່ງບ່ອນນີ້ເຄື່ອງໝາຍລົບ ເຮົາກໍລົບໃສ່ 4 ຄູນ 2 ເປັນ 8 ຂຽນ 8 ໃສ່ ສ່ວນໃຫ້ ທີນີ້ຖ້າສອງໂຕຢູ່ລຸ່ມນີ້ບໍ່ຄືກັນ ເຮົາຕ້ອງຄູນກັນຄືເກົ່າ ເອົາ 4 ຄູນ 5 ເປັນ 20 ສະແດງວ່າເທົ່າຢູ່ 17 ສ່ວນ 20 ນີ້ ໝົດເທົ່ານີ້ເນາະ. ຖ້າວ່າກໍລະນີແບບຄືຂໍ້ນີ້ ເທົ່າ ນີ້ ສັງເກດເບິ່ງ ໂຕນີ້ຈະບໍ່ມີສ່ວນບໍ່? ບໍ່ມີສ່ວນ ເວົ້າງ່າຍໆກໍຄືມັນສ່ວນໜຶ່ງຫັ້ນ ແຕ່ບໍ່ມີສ່ວນ. ຖ້າວ່າລັກສະນະແບບນີ້ເນາະ ພວກນ້ອງກໍເຮັດແບບນີ້ ເອົາໂຕທີ່ວ່າຢູ່ເບື້ອງລຸ່ມນີ້ຄູນຫາເລກ 2 ນີ້ ນີ້ ເອົາໂຕນີ້ຄູນນີ້ ໂຕເລກ 3 ນີ້ຂຽນຄືເກົ່າ 3 ແລ້ວເອົາ 2 ຄູນ 3 ບວກ ເຄື່ອງໝາຍນີ້ເປັນບວກ ເຮົາກໍຂຽນບວກໃສ່ ຖ້າເປັນລົບ ເຮົາກໍຂຽນລົບໃສ່. ເອົາໂຕນີ້ 6 ຄູນ 2 6 2 12 ຂຽນໃສ່ 6 2 12 ແລ້ວສ່ວນໃຫ້ 6 ຄືເກົ່າ ສ່ວນໃຫ້ໂຕນີ້ຄືເກົ່າ ນີ້. ທີນີ້ຕໍ່ໄປມັນຈະເທົ່າຢູ່ 15 ສ່ວນ 6. ຖ້າວ່າຫານບໍ່ຂາດເນາະ ຫານອອກມາແລ້ວເປັນເລກຈຸດ ພວກນ້ອງກໍປະໃຫ້ເປັນເລກສ່ວນແບບນີ້ເລີຍ. ຂໍ້ນີ້ຄືກັນເນາະ ແຕ່ວ່າຕ່າງວ່າໂຕນີ້ຢູ່ທາງໜ້າທາງຫຼັງກໍຄືກັນເດີ້ ໃຊ້ວິທີດຽວກັນ ກໍຄືຄູນນີ້ 3 ຄູນ 6 18 3 6 18 ເນາະ ແລ້ວລົບໃຫ້ 2 ນີ້ ແລ້ວມາສ່ວນໃຫ້ 3 ຄືເກົ່າ. ຖ້າບ່ອນນີ້ເປັນເຄື່ອງໝາຍບວກ ເຮົາກໍພຽງແຕ່ປ່ຽນບວກໃສ່ຊື່ໆເນາະ. ສະນັ້ນບ່ອນນີ້ຈະເຫຼືອຢູ່ 16 ສ່ວນ 3. ກໍລະນີເລກສ່ວນເຮົາຈະໄລ່ງ່າຍໆແບບນີ້ເລີຍເນາະ. ຖ້າວ່າກໍລະນີທີ່ວ່າມັນມີ ໂອເຄ ອາຈານຈະສອນໃຫ້ເທົ່ານີ້ກ່ອນ. ຄລິບວິດີໂອຕໍ່ໄປ ດຽວຈະສອນໃນຫົວຂໍ້ໃໝ່ໃຫ້ເນາະ. ບໍ່ວ່າຢູ່ ປ.4 ປ.5 ແລ້ວຍັງຫານເລກໂຕໜຶ່ງສອງໂຕບໍ່ເປັນຢູ່ ແລ້ວຫານແລ້ວຍັງກວດຄືນບໍ່ໄດ້ອີກເນາະ. ມາເບິ່ງເດີ ບາດນີ້ເດີ 149 ຫານໃຫ້ 27 ເພິ່ນຖາມມາວ່າຫານແນວໃດ? ຖ້າແມ່ນຕາມຫຼັກສູດເກົ່າທີ່ນາຍຄູເຄີຍຮຽນສະໄໝຕອນຍັງນ້ອຍເນາະ ແມ່ນອາຈານຈະສອນໃຫ້ຫານແບບນີ້ເນາະ ກໍຄືເອົາຕົວເລກສຸດທ້າຍ ຫຼືວ່າແນວໃດ ກໍຄືລະຫວ່າງສູດຫວ່າງສອງນີ້ບໍ່ໃຫ້ເກີນ 14 ເນາະ ຈັບຄູ່ແບບນີ້ນະ ແລະເລກ 14 ນີ້ແມ່ນແບ່ງໃຫ້ສອງ ລະຫວ່າງສູດຫວ່າງສອງບໍ່ໃຫ້ເກີນ 14 ເຊິ່ງມັນກໍຈະໄດ້ຢູ່ເຈັດ ແຕ່ເມື່ອໄດ້ເຈັດ ຈະເອົາເຈັດລົດກໍບໍ່ໄດ້ ສັງເກດເລກທາງຫຼັງກ່ອນ ຖ້າເລກທາງຫຼັງໃຫຍ່ ແມ່ນມັນຈະຄູນກັນແລ້ວມັນເກີນ 14 ຕ້ອງຫຼຸດລົງມາຈາກເຈັດເປັນຫົກເປັນຫ້າຈັ່ງຊີ້ເນາະ ນາຍຄູທົດລອງເອົາຫ້າເບິ່ງເດີ ແບບນີ້ເນາະ ແລະເມື່ອລົບກັນກໍຄື ຫ້າເຈັດ 35 ໄດ້ເອົາເກົ້ານີ້ລົບໃຫ້ຫ້າເລີຍເນາະ ຈັກຈັ່ງໃດບຸແລ້ວ ບໍ່ຈື່ປານໃດ ຕອນຮຽນຍັງນ້ອຍນີ້ນະ ຈະເຫຼືອຢູ່ສີ່ ປະມານນີ້ບໍ່ ເພາະວ່າເພິ່ນບໍ່ຕັ້ງເລກລົບ ແລ້ວຈື່ໄວ້ ສາມເນາະ ຫ້າສອງ 10 ເປັນ 13 ແລ້ວລົບກັນ 14 ລົບ 13 ຈະເຫຼືອຢູ່ໜຶ່ງ ຫຼັກສູດເກົ່າແມ່ນຈະບໍ່ໄດ້ ບໍ່ໄດ້ຕັ້ງເລກລົບເນາະ ກໍເລີຍອອກມາແນວນີ້ ສັ້ນກະທັດຮັດດີ ແຕ່ວ່າຊິຖືກຫຼືບໍ່ບໍ່ຮູ້. ແຕ່ວ່າຫຼັກສູດໃໝ່ເມື່ອເພິ່ນແນະນຳມາແນວນີ້ ນັກຮຽນຈະໄດ້ເຫັນຮູບຮ່າງຂອງບາງເລກຫານເລີຍວ່າຫານແນວໃດເນາະ. ເອົາເລກໄປສາມໂຕ ແລ້ວໄປເບິ່ງບາງສູດບາງ 27 ທີ່ເຮົາຕ້ອງສ້າງຂຶ້ນມາໄວ້ນີ້. ການສ້າງບາງສູດບາງ 27 ບໍ່ໄດ້ຍາກເນາະ ພຽງແຕ່ 27 ຄູນໜຶ່ງອອກ 27 ແລ້ວ 27 ຄູນສອງ ກໍແມ່ນເອົາ 27 ບວກກັບ 27 ສອງເທື່ອກໍໄດ້ 54 ຫຼັງຈາກນັ້ນ 54 ເທື່ອທີສາມກໍແມ່ນເອົາ 54 ບວກ 27 ເທື່ອໜຶ່ງ ກໍຈະໄດ້ 81 ແລ້ວເອົາ 81 ບວກ 27 ກໍໄດ້ 108 ເອົາ 108 ບວກເພີ່ມຂຶ້ນອີກ 27 ກໍໄດ້ 135 ຕໍ່ໄປເລື້ອຍໆ ແມ່ນບວກຂຶ້ນເທື່ອລະ 27 ນີ້ ເຮົາກໍຈະໄດ້ບາງສູດອອກມາງ່າຍໆແນວນີ້. ຫຼັງຈາກນັ້ນໄປເບິ່ງ 149 27 ຄູນຫຍັງອອກໃກ້ຄຽງກັບ 149 ທີ່ສຸດ? ໂຕນີ້ກາຍເນາະ ສະນັ້ນໂຕທີ່ໃກ້ຄຽງທີ່ສຸດກໍແມ່ນນີ້ ຫ້າ ເລກຫ້າໂຕຄູນເອົາມາໄວ້ຜົນຫານ 135 ເອົາມາລົບ ແນວນີ້ເນາະ ຫ້າເກົ້າ ລົບຫ້າ ເຫຼືອຢູ່ສີ່ ເຫຼືອຢູ່ໜຶ່ງ ເຫຼືອ 14 ເທົ່າກັນ. ບາດນັ້ນຈຶ່ງໄປພິສູດ ແນມເບິ່ງກ່ອນ ອອກຄືກັນເປະ ໂຕນີ້ສັ້ນກວ່າ ໂຕນີ້ຍາວກວ່າເນາະ ກະທັດຮັດກວ່າ ລະອຽດກວ່າເນາະ. ແລ້ວເບິ່ງວ່ານັກຮຽນປັດຈຸບັນນີ້ໂຕໃດເຂົາຈະເຂົ້າໃຈໄວທີ່ສຸດ. ຖ້າແມ່ນນັກຮຽນຢູ່ທ້ອງຖິ່ນໃດເຂົ້າໃຈຂໍ້ນີ້ງ່າຍ ກໍໃຫ້ສອນແບບນີ້ກໍບໍ່ໄດ້ຜິດ. ຖ້ານັກຮຽນຢູ່ທ້ອງຖິ່ນໃດເຂົ້າໃຈແບບນີ້ ກໍໃຫ້ສອນແບບນີ້ ເພື່ອຄວາມລະອຽດ ຮູ້ທີ່ໄປທີ່ມາຂອງຕົວເລກທຸກໂຕ. ບັດນີ້ກວດຄືນເນາະ ວິທີການກວດຄືນວ່າເຮົາຫານເລກຖືກຫຼືບໍ່ ແມ່ນເອົາ 27 ນີ້ໄປຄູນໃຫ້ຫ້າ ຢູ່ນີ້ ຫ້າເຈັດ 35 ຂຽນຫ້າຈື່ ສາມ ຫ້າສອງ 10 ເປັນ 13 ເມື່ອຄູນອອກມາແລ້ວບວກກັບຕົວເສດເນາະ ໜຶ່ງ ສີ່ ອອກຢູ່ ເກົ້າ ສີ່ ໜຶ່ງ ຖ້າຜົນຄູນ ແລະ ບວກກັບຕົວເສດອອກມາເປັນຕົວຕັ້ງຫານ ສະແດງວ່າເຮົາຫານເລກຖືກເນາະ. ຖ້າຫາກອອກໄປແລ້ວບໍ່ອອກໂຕນີ້ ແມ່ນເຮົາຫານເລກຜິດ. ເຂົ້າໃຈບໍ່ຜູ້ເບິ່ງນີ້? ເນາະ. ບັດນັ້ນ ການຫານເລກສອງໂຕ 21 ຫານສອງ ນາຍຄູຈະບໍ່ຂໍແກ້ເລກຂໍ້ນີ້ ເພາະບໍ່ແນ່ໃຈວ່າ ໜຶ່ງ ຖາມເພື່ອໄດ້ຄວາມຮູ້ ສອງ ຖາມເພື່ອລອງຂອງ. ເຫັນຖາມກັນເຂົ້າມາດີໆ ໂຕນີ້ນະ ບໍ່ຮູ້ວ່າສໍ້ວ່າສົນກັນອີ່ຫຍັງກະດັກກະດອກເນາະ. ຮູ້ສຶກວ່າຫານໃຫ້ເບິ່ງໄປແລ້ວເທື່ອໜຶ່ງເນາະ. ຄັນຢາກໄດ້ຄວາມຮູ້ແທ້ ນາຍຄູກໍດີໃຈ ແຕ່ຄັນຖາມເພື່ອລອງຂອງ ທົດສອບອີ່ຫຍັງຈັກຢ່າງ ກໍໃຫ້ເຊົາຊະເນາະ. ຄັນຖາມເພື່ອໄປສອນນັກຮຽນຕໍ່ ນາຍຄູຊິສອນໃຫ້ເນາະ. ສອງຫານໜຶ່ງໄດ້ຢູ່ໜຶ່ງ ໜຶ່ງຄູນສອງເປັນສອງ ສອງລົບສອງເຫຼືອຢູ່ສູນ ຊັກໜຶ່ງລົງມາ ຕົວເລກທີ່ຊັກລົງມາຕ້ອງຫານໃຫ້ນີ້ ໜຶ່ງຫານສອງບໍ່ໄດ້ຮອດໜຶ່ງເທື່ອເນາະ ມັນໄດ້ແຕ່ສູນເທື່ອເບິດ. ຖ້າຢາກຫານຕໍ່ກໍແມ່ນໃຊ້ສູດຫານຕໍ່ ຖ້າບໍ່ຫານຕໍ່ກໍອອກແຕ່ 10 ເສດໜຶ່ງ ຈົບ. ແບບຂໍ້ອື່ນມີຕົວເສດ ຕ້ອງຟັງຄຳສັ່ງທີ່ນາຍຄູເພິ່ນສັ່ງພ້ອມວ່າໃຫ້ຫານແບບໃດ. ຖ້າໃຫ້ຫານຈົນກວ່າຈະເສດສູນ ກໍໃຊ້ຫຼັກການນັ້ນຕໍ່ໄປເລື້ອຍໆເນາະ. ຂອບໃຈ ມື້ນີ້ນາຍຄູເຈັບຄໍຫຼາຍ ຂໍໂທດນຳເດີ. ເກີດວ່ານ້ອງນັ້ນມີໃຈກໍຍົກທາງຊ້າຍໜຶ່ງທີ ຖ້າຢາກຈະໄດ້ຄວາມຮັກທີ່ດີ ຍົກຂວາອີກທີລະກັນ You're dancing on the floor ເຫັນແລ້ວມັນຂຶ້ນສະຫວັນ ແມ່ກັນລະຍາຢາກສານສຳພັນ ເຮົາມາຮັກກັນໄດ້ຫຼືເປົ່າ ທີ່ເຂົາບອກວ່າພີ່ເປັນເສືອ ເທີໄມ່ຕ້ອງເຊື່ອແຄ່ຂ່າວລື ແຕ່ວ່າ